མན་ཀི་བཱད་རྩི་བཀུར་ཞུས། རྒྱ་གར་རི་སྲིད་བློན་སྐུ་ཞབས་ན་རེན་དར་མོ་དི་མཆོག་གི་རང་ཐུགས་བསམ་གུན་རྒྱ་གར་རི་མི་མང་སི་མདུན་ལ་བོར་ར་མཛད་ཅེས་ཨིན་ནོག། གཟའ་ཉི་མ་ཨོག་ཊོ་བར་ཚེས་25་སྔ་ཏོག་ཆུ་ཚོད་11་པའི་ཀ་རླུང་འཕྲིན་ཁང་གཙོ་གནད་ཚང་མ་དང་ཅེ་ནལ་ཚང་མའི་ཀ་དུས་གཅིག་གི་ཀ་སྤེལ་ལ་མཛད་ཅེས་ཨིན་ནོག། ཏེ་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་པར་སར་བྷ་ར་ཏི་ཨེབ་སི་ཀ་རྐྱང་ད་གཟིགས་ཐུབ་ཅེས་ཨིན་ནོག། ཏེ་ནེ་ཐུགས་ཀྱི་ལ་བོར་ར་མཛད། གཟའ་ཉི་མ་ཨོག་ཊོ་བར་ཚེས་25་སྔ་ཏོག་ཆུ་ཚོད་11་པའི་ཀ་མན་ཀི་བཱད།